ዲበ ህሌኩም ሰላማትና ቃድረት ከበቶ ሓይሳም ወሓይሳት መተልስያትና ምን እሊ መታቅበላትና ምን እሊ እንደ እትሌና አክባር ለሰዓት ክንቀድም እግልኩም ቱ። ከእስልፍ ዲብ ዐባየ ርእስ ለአክባር ግንትዓደ። ኩልየት ሕክምና ዕሉም ዓፍየት ኦሮታ እግል ራብዓይት ኢናተ 391 ደረሳይ አድሐረት። እዳረት አቅሊም ጋሽ ባርካ አወላይ ሰር ሰነት ዲብ ለሰርገለ ወራታት አቀየመት። መርከዝ ቴክኖሎጂ ብሑስ ሐርስ አቅሊም ምግብ እተይ ፈርያት ሐርስ እግል ልዕቤ ከድም ሀላ። ርኢስ ውዘራእ ቤንጃሚን ናታንያሁ ዴሽ እስራኤል ዲብ ገሌ ክፋል ቅጣዕ ቃዛ ለወድዩ ህጁማት እግል ዶሉ እግል ለአብጥሩ ቀረረ። ሩዋንዳ ወታንዛንያ ዲብ መጃል ሐርስ ለትገብእ መዓወነት እግል ትደቀብ ፋሀመያ። ወእትሓድ አውሮፓ እግል ዩክሬን ለትትሀየብ 1.7 ቢልዮን ዶላር ሰዳይት ከርዐያ። ርእስ አክባር ታብዐኩም፣ አዜ ዲብ ተፋሲል አክባር ንትዓዴ። ኩልየት ሕክምና ወዕሉም ዓፍየት ኦሮታ 391 ደረሳይ አድሐረት። ተፋሲል ናይ እሊ ከበር መንሱር ዐስማን እግል ትቀድሞ እግልናቱ። ኩልየት ሕክምና ወዕሉም ዓፍየት ኦሮታ ዮም 26 ጁላይ ራብዓይት ኢነታ ዲብ ለወዴት ዓደት 215 በህለት 55 ምእታይት አዋልድ አንሳት ለብእቶም 391 ደረሳይ ናይ ሐቆ መድሐራት ዲግሪ፣ አወላይ ዲግሪ ወዲፕሎማ አድሐረት። ምን እሎም ሰቡዕ እብ ሐቆ መድሐራት መቅደረት ፍንቲት እብ ካልኣይ ዲግሪ፣ 103 እብ አወላይ ዲግሪ፣ 281 ህዬ እብ ዲፕሎም ደሐረው። ለእብ ሐቆ መድሐራት ዲግሪ ለደሐረው እብ መቅደረት ፍንቲት ሕማማት ከርስ እብ ሕክምና ዓም፣ ሕክምና አርሓም ወአፍረዮት፣ ክምሰልሁማ ሕክምና አጀኒት ድሩሶም ለአትመመው ቶም። እብ አወላይ ዲግሪ ለደሐረው እብ ሕክምና ዓም፣ መራዐየት ሐማይም፣ አድውየት፣ ውላደት፣ በንጅ፣ ሻፍገት ወትርድት መራዐየት ሐማይም በህለት ኢመርጀንሲ፣ መራዐየት ሕክምና ዕንታት ወዕሉም ክሊኒክ ላቦራቶሪ፣ እብ ዲፕሎማ ለደሐረው ህዬ እብ ዓም መራዐየት ሐማይም፣ አድውየት፣ ዓፍየት ድዋር፣ ሕክምና አንያብ፣ ላቦራቶሪ ሕክምና ክምሰልሁማ እብ ሻዐት በህለት ራጂ ለደሐረው ቶም። ዐሚድ ኩልየት ሕክምና ወዕሉም ዓፍየት ኦሮታ ዶክተር የማነ ስዩም እት ለአስመዐያ ከሊመት፣ መድሕረት ዳይም ወደማነት ለቡ ከደማት ዓፍየት፣ አትሓያስ ከደማት ሕክምና፣ አንቀሶት እግል ሕክምና ለፈግር ማል ወድሩስ ሕክምና፣ ሕዲና መደርሲን ወሰብ ምህነት ዓፍየት እግል ልርሄ ፍገሪት ዐባይ ክምቡ ሸርሐ። እትለ መደት እላ ዲብለ ኩልየት ሰብዓ ውላድ ዐድ፣ 20 ህዬ መደርሲን ውላድ ካርጅ ክም ህለው እንደ ሐበራ፣ 12 መደርስ እት ቀበት ዐድ ወካርጅ ናይ ሐቆ መድሐራት ድሩሶም ታብዖ ክም ህለው አፍሀማ። ናይ ሕሽመት ዐዙመት ለገብአት እላ ወዚረት ዓፍየት አሚና ኑር ሕሴን እብ ጀህታ፣ ፍገሪትላ ሕኩመት ዲብ ተዕሊም ትወድያ ለህሌት ፊራሮ ገዛፍ፣ ክመ ዲብ ኩሉ መጃል፣ ዲብ መጃል ዓፍየትማ ዐውቴ ልሰጀል ክም ሀላ እንደ ሐበረት፣ መድሕረት ራክባማ ለህለው ምህነት ወእባ አተው ገለድ ፈዓልየት ስታቲብ ዓፍየት እግል ልስበቅ እብ ሕስር እግል ልሽቀው ፋኔት። ዶር ወአበርካት ናይላ እት ክል ሖል እብ ለትፈናተ ምህነት ልደሐሮ ለህለው ሸባብ፣ ዲብ ተጠውር መአሰሳት ዓፍየት ለልትሀየብ ከደማት ዋድሕ ቱ ለቤላ ወኪል ለደሐረው፣ ለትፈተሐ እሎም አብካት እብ ሽቅል ስቡል እግል ለአፉ ለቦም መዳሊት አከዳ። ዲብለ ዓደት ንቃጥ ውቁል ለአምጸው መድሕረት መዳልየት ወወረቀት ሸሃደት ተሀየበው። እዳረት አቅሊም ጋሽ ባርካ ዲብ ዮም 25 ጁላይ ዲብ ባሩንቱ እተ ወዴት እጅትማዕ ዲብ አወላይ ሰር ሰነት ለአሰርገለ ወራታት እንደ ቀየመት፣ ሄራር በርናምጅ ሰነት 2025 እግል ልሰርገል ዲብ በሰድ ጋራት ወከደማት እጅትማዕየት እግል ልፍያሕ በርናምጅ ዐማር እግል ልዕቤ ዲብ ንትነሳእ ምስዳራት ሀድገት። እተ እጅትማዕ ሙደራእ ምዴርያት ወመመቅርሐት ሽቁል ዲብ ሓሉፈው ስስ ወርሕ እት አዳቃብ መትነዛም፣ አፍይሖት ከደማት እጅትማዕየት፣ ሕፍዘት ማይ ወትርበት፣ ሰዳይት ዓኢላት ሹሀዳ ወግድዓም ወራታት ሐርስ ወጀሜዕ ደራይብ አርድ ወንዋይ ለአሰርገላ በርናምጅ ለአከስስ ተቃሪር እብ ዓላብ ለአተላ መጆብ መካስቡ ወመጋድዕቱ ቀደመው። እተ መናሰበት ዲብ መትአንባት ጣቀት ጸሓይ ዲብ ዐማር ጀራዲን ለዐበ ክምሰል ሀለ ወዲብ ክሉ እግል ልብጻሕ እግል ልትከደም ክምሰል ወጅብ ዲብ ልትሐበር፣ ለኢትከምከመ ደገጊት ከደማት እጅትማዕየት ዲበ ረክብ እቱ ድዋራት ለልትከምከም እበ ገበይ እግል ተሀለ ሊከት ቀደመት። መሻርከት ሐቆላ ወደወ ህድግ ዲብ መሸፈል ለሳድፍ ነድ መራቀበት እግል ትግባእ ዲቡ፣ ዲብ ሕፍዘት ማይ ወትርበት ለልትርኤ ነዋቅስ እግል ልርታዕ፣ ክሽበ አዋልድ አንሳት እግል ልብጠር አትፋዝዖት እግል ልደቀብ፣ እተ ክምሰልሁመ ሕዳን አደጎት እብ ሕኩመት ለልትየመመ ትራክተራት ዲብ ሒን ሐርስ ሕስር እግል ልትሀየቡ ለልብል ወብዕድ ረአይ ቀደመው። ሓክም አቅሊም ጋሽ ባርካ ሰፊር መሐሙድ ዐሊ ሕሩይ ዲብ ደንጎባ እተይ ወፈርያት ሐርስ እግል ልዕቤ እብ አውለውየት እግል ልትከደም፣ ዲብ ፈዓልየት በርናምጅ ሕፍዘት ማይ ወትርበት ለልትርኤ ድዕፍ ህዬ እግል ልሰያሕ፣ ኪደት ቃኑን መትናፈዕ አርድ እግል ልትከራዕ፣ ጀምዕ ደራይብ ወአርድ ህዬ ወንዋይ እግል ልተላሌ ወናይ አምን ወዐማር በርናምጃት ህዬ ናይ አውለውያት አውለውየት እግል ልትሀየብ አትፋቀዳ። መርከዝ ቴክኖሎጂ ሐርስ አቅሊም ምግብ እተይ ፈርያት ሐርስ እግል ልዕቤ ዲብ አዳላይ ዘሪእ ወጂብ ናይ ሐምሌ፣ ቅርጡጥ፣ ሽንራይ ወብዕድ ክምሰል ከድም አትአመራ። መስኡል ለመርከዝ አሰይድ አፍወርቅ ገብረስላሴ እግል ኤሪና ዲብ ሀበየ ሐብሬ፣ ዲብ አትባዝሖት ዘሪእ ኤለክትራ ለልትበህል ጅንስ ወጂብ፣ ፉል፣ አደንገል ወፋሱልየት ክምሰል ሸቁ እንደ ሐበራ፣ ለሸቁል መሰባል ሰብር ወመታብዐት ክምሰል ጠልብ ሸርሐ። ዮም ዓመት ዲብ አንበት ወርሕ ማዩ ለአሸተላ በቃዐቱ እብ ሰብ መቅደረት ለአትአከደት ኤሌክትራ ለልትበህል ጅንስ ዘሪእ ድንሽ ወጂብ፣ ዲብ ደረጀት አቲ ክምሰል በጽሐ ወምን ሄክታር ምን 300 አስክ 350 ኩንታል እግል ልትረከብ መስኢት ክምሰል ሀለ ለሐበረ አሰይድ አፍወርቂ፣ ዲበ መርከዝ ለልዳሌ ሽፍር ጠቢዐት ምን ክስሐ ትርበት ወሐን አርድ ለሀለ ማይ ለነጀ ሰበት ቱ፣ ሐረስቶት ፋኢደቱ እንደ ፈህመው እግል ልልሞዱ ትፋና። በዐል መቅደረት ዐማር ጀራዲን አሰይዳ ትርሓስ ሀይሌ ዲበ መርከዝ እብ አግቡይ ዕልም ለልትዐመር ለትፈናተ ጅንስ ሐምለ ወፍሬታት ክምሰል ሀለ እንደ ሐበረት፣ ለልትረከብ እተይ ዘሪእ ወጂብ ዲብ ሐረስቶት ክምሰል ልትወዘዕ አፍሀመት። ዲብ ምዴርየት ግንዳዕ ለሀላ መርከዝ ሸትል ማይ አትከሞም ዲብ እለ ከረም እለ ለልሸተል ምስል ሓለት ጀው ናይ ለባካት ለገይስ ናይ አስል ወጀዲድ ሸትል እንደ አዳላ ሸቀ ክምሰል ሀለ ወኪል በዐል ሰልጠት ዕጨይ ወሔዋናት ከደን አሰይድ አማንኤል ክዳኔ ሸርሐ። ለመርከዝ ጠለባት በርናምጅ ገማል እግል ለአትምም ዲብ ካድም ክምሰል ሀላ ምናተ እብ ሰበብ ሕዳን ሐን አርድ ለሀለ ማይ ዐዳድላ ልዳሌ ጅንስ ዕጨይ ሑት ክምሰል ሀለ እንደ አብርሃ፣ እዳረት ምዴርየት መጋድዕቱ እግል ልርታዕ ለነስአቱ መባደራት ሐመዳ። በርናምጅ ገማል እግል ልትዐወት ወዲብ ደረጀት ናይ ሰሪት ለሀለ ዕጨይ እግል ልትበደል ከዲም አግደ ሀደፉ ክምሰልቱ ለሐበረ አሰይድ አማንኤል፣ ለእብ ለትፈናተ ጀሃት ልሸተል ዕጨይ ዲባ ትትሐዜ ደረጀት እግል ልብጻሕ መታብዐት ወዓቅቢት እግል ትግበእ እግሉ አትፋቀዳ። መመቅርሓይ ሽቁል መርከዝ ሸትል ማይ አትከሞም ሻብ ዮናስ ግርማይ እብ ጀህቱ ለመርከዝ ሸትል ስኒን ብዙሕ ዲብ ዕጨይ እስል እንደ ረከዛ ሸቀ ክምሰል ዐለ እብሊ ህዬ ዲብ በደረሰ ድዋራት ለሸተላ ደረጀት ሰኔት ባጽሕ ክምሰል ሀለ እንደ ሐበረ፣ ለመርከዝ ሸትል ለአዳልዩ ሸትል እብ ጅንስ ወብዝሐ እግል ሊዚድ መሐገዝ ማል ናይ ማይ ሐል ዳይም እግል ልርከብ ትለአካ። እተ መርከዝ ሸትል በክት ሸቁል ለረክበየ እማት ህዬ እብ ጀህተን ለሸቁል ዲብ ገማል ለዐለ እግለን ፈሀም ወመንፈዐት ገማል ክምሰል ወቀለ ሐበረያ። ከሓይሳም ወሓይሳት መተቅብላትና እስክ ለለታብዐኩም አክባር ቀበት ዐድ ቱ ለዐለ ሐቆለ መትዐደይት ዲብ አክባር ካርጅ እግል ንትዐዴ ቱ። ርኢስ ውዘራእ ቤንጃሚን ናታንያሁ፣ ዴሽ እስራኤል ዲብ ገሌ ክፋል ቅጣዕ ቃዛ ለወዲ ህጁማት እግል ዶሉ እግል ልብጠር፣ ዲብ ዮም 26 ጁላይ ክምሰል ቀረረ ዔማታት አክባር እስራኤል ሸርሐያ። ርኢስ ውዘራእ ናታንያሁ ምስል ወዚር ድፋዕ ወወዚር ካርጅየት ወብዕዳም ሰብ ሰልጠት ሐቆለ ወደየ ጎማት ክምሰል በሊስ ናይላ ዲብ ለዐቢ መጽእ ለሀለ ጀቀት ለቀራር ክምሰል ነስአ ሻርሐ ሀላ። ዴሽ እስራኤል ዲብ አፍገረዩ ሸሬሕ አስክ መምርሕ ሐዲስ ልትሀየብ ምን ዮም 27 ጁላይ ክል አምዕል ምን ሳዐት 10 አዳሕየት አስክ ሳዐት 8 አምሱይ ዲብ አልመዋሊ፣ ዲር አልበላሕ ወመዲነት ቃዛ እብ አስባብ እንሳነ አብጠሮት ዘብጥ ክምሰል አንበታ ተአመረ። ዴሽ እስራኤል እብ ተውሳክ መአሰሳት ራድኢት ዲብ ክለላ ቃዛ ለሀላ አዳም ዲብ ነብራ ወብዕድ እግል ልብጸሕ እብ ለአቀድር ክጡጥ መዋሰላት ምድር ክምሰል ልትከሰት መሻርሕ ሀላ። እስራኤል እለ ምስዳር እለ ትነስእ ህሌት ዲብ ቅጣዕ ቃዛ ለተአቲ ራድኢት ምን መአንበት ወርሕ ማርስ ሰነት 2025 ሰበት ከርዐት ሱድፍት ለህሌት አልሀሽ ዲብ አዳም ደረር ተአጀረ ክምሰል ህሌት ተሐዚር ዲበ ልትሀየብ እቱ ለሀላ ወክድ ቱ። ዴሽ እስራኤል ዲብ ወርሕ ጃንዋሪ ሰነት 2025 ምስል ሐረከት ሐማስ ለአትበጽሐት እትፋቅየት አብጠሮት ዘብጥ ዲብ ወርሕ ማርስ እንደ ኬደየ እበ ወደዩ ህጁማት ዝያድ 1000 ራድኢት ለጸዐነየ መካይን ክምሰል ደመረያ ልትሓበር። ሩዋንዳ ወታንዛንያ ማሌ 26 ጁላይ ዲብ መጃል ሐርስ ለትገብእ መዓወነት እግል ቲዚድ ወትዳቀብ ዲብ መዲነት ኪጋሊ መክተብ ከደማት ሚናት ታንዛንያ እግል ልትከሰት ክልኤ ናይ መፋሀመት ሙዘክረት ፈረመያ። ለእትፋቅያት መጥመጦርላ ዲብ መዲነት ኪጋሊ ለገብእ 16ይ እጅትማዕ ውዘራእ መፈወድየት ሕበር እብ ውዘራእ ካርጅየት ሩዋንዳ ወታንዛንያ ትፈረማ። ለውዘራእ መፈወድየት ሕበር ሩዋንዳ ወታንዛንያ ዲብ ፍንገ ክልኤ ለደውለት እግል ህድግ ወሄራር መዓወነት መርሐለት ሰኔት ክምሰልተ እንደ ሐበረው፣ ዲብ ኪጋሊ ለልትከሰት መክተብ ከደማት ሚናት ታንዛንያ እግል መአሰሳት ትጃረት ሩዋንዳ ለልትሀየብ ከደማት በቃዓቱ እግል ትትወቀል ለሰዴ ክምሰልቱ አፍሀመው። ወዚር ካርጅየት ሩዋንዳ ዲብ ሀበዩ ሸሬሕ፣ ፍንገ ሩዋንዳ ወታንዛንያ ዲብ ትጠወር ገይስ ለህሌት ዕላቀት እንደ ሐመዳ፣ አህምየት እስትራተጅየት ናይላ ዝያድ 70 ምእታይት ትጃረት ሩዋንዳ ለትሐልፍ እበ ሚነት ዳር ሰላም፣ ዲብ እቅትሳድ ሩዋንዳ ለባቱ ዶር ዐቢ ክምቱ ሐመዳ። እሊ ክእነ ዲብ እንቱ ዲባ ናይ ውዘራእ እጅትማዕ ፍንገ ክልኤ ለደውለት ዲበ ገብእ ወራታት ትጃረት ለሳድፍ መታክል እግል ልትፈረግ ወሐል እግል ልርከብ ለትከድም ልጅነት ቴክኒክ ሕበር ክምሰል ተአሰሰት እት ውፋቅ ክምሰል ባጽሓ ሸርሐ። እትሓድ አውሮፓ እግል ዩክሬን ለትትሀየብ 1.7 ቢልዮን ዶላር ሰዳይት ክምሰል ከርዐያ አትአመረ። ለእትሓድ ዲበ አፍገረዩ ሸሬሕ፣ እብ ሰበብ ፈርሀት ፈሳድ ዩክሬን ወዩክሬን ዲብ ፈዓልየት ምህም አሳናይ ለአርኤቱ መደንጋር ለምስዳር ክምሰል ነስአት ዲበ ሐበረ። ዩክሬን ለትቀረረ መቃይስ ሐቆ ለአትመመት ለሰዳይት እግል ተአቅብላ ክምሰል ቀድር ለእትሓድ እት እሙር ሀላ። እሊ 1.7 ቢልዮን ዶላር ክፋል ናይላ እብ እትሓድ አውሮፓ ለሳደቀ ዲባ እግል ለዐድ ለትትሀየብ ናይ 50 ቢልዮን ዩሮ ሰዳይት ተ። ዲብ ዩክሬን ለልትለአክ ሰዳይት ዐስከርየት ድወል ምውዳቅ ጸሓይ ዲብ በዐድ አትባዳይ ክምሰል ሰበበ ልሸረሕ ጻንሕ ቱ። ለዛህረት እብ ፍንቲት ዲብ መጃል ድፋዕ ናይ ዩክሬን ስደ ሳረት ክምሰል ህሌት፣ ሰብ መዝ ለዐድ ህዬ እንዴ ኢተርፎ ክምሰል ለአመዋ ልትሀደግ ሀላ። ድወል ምውዳቅ ጸሓይ አግደ ህዬ አሜሪካ መሳልሐ እግል ተአድምን ናይ በላይን ዶላራት ሰዳይት ዐስከርየት ዲብ ዩክሬን ነድእ ክምሰል ጸንሐት ልትአመር። ምናተ ለሰዳይት እግል ዩክሬን ዲብ ናይ ዐስከርየት ወእቅትሳድ ወሐል ሻመተ ክምሰል ህሌት ዲኢኮን ፋኢደት ክም ኢትረከበት ምና መተቅብለት ወሰብ መቅደረት ሸርሖ። ከሓይሳም ወሓይሳት መተቅብለትና አክባር እንዴ ነአትምም ወርእስ አክባር ንድገም። ኩልየት ሕክምና ዕሉም ዓፍየት ኦሮታ እግል ራብዓይት ኢነታ 391 ደረሳይ አድሐረት። እዳረት አቅሊም ጋሽ በርካ ዲብ አወላይ ሰር ሰነት ለሰርገለ ወራታታ ጌመመት። መርከዝ ቴክኖሎጂ ብሑስ ሐርስ አቅሊም ምግብ እተይ ፈርያት ሐርስ እግል ልዕቤ ከድም። ርኢስ ውዘራእ እስራኤል፣ ዴሽ እስራኤል ዲብ ገሌ ክፋል ቅጣዕ ቀዛ ህጁማት እግል ለአብጥር ቀረራ። ሩዋንዳ ወታንዛንያ ዲብ መጃል ሐርስ ለአትገብእ መዓወነት እግል ትደቀብ ፋሀመያ። ወእትሓድ አውሮፓ እግል ዩክሬን ለልትሀየብ 1.7 ቢልዮን ዶላር ሰዳይት ክምሰል ከርዐያ አትአመረ። ከግድም ሓይሳም ወሓይሳት መተቅብላትና እግል እለ ሰዓት ዱሉይ ለዐለ አክባር እትለ ታምም ሀላ። ምስለ ተሌ በራምጅና ወቅት በኪት ንተምኔ።